เจ้าสิงห์อดวยวังคนเท่าเสียจนเนี่ยเจ้าเมียอดวยวังเลี้ยงชิดเสียโจโก้เอพุ่นเดินหน้าเส้นเนี่ยพยาตายาวชามีนัทเอาสกุลกุเนี่ยนี่เลี้ยงเนี่ยมาเจ้าเมียยืนหน้าพยาเวโก้เสด็จมาเสด็จเช้าเอกาสัตย์ถึงพลิกเขวารีนี่พิโรมาชีเอ็มนี่ยืนหน้าเจ้าสิงห์ขมามาเสด็จมาสกุลกันนี่เสด็จมาหนึ่งสังไห้นี่ที่เจ้าสิงห์อดวยวังคนเท่าเสียจะเสด็จด้วยเจ้าเมียอดวยวังเลี้ยงชิดเสียเดรโก้พยาตายาวชามาพิบีเจ้าเมียเนี่ยเจ
င်မကျောင်းမြေယတနာပြဝဲမှာကျောက်စိမ့်အတွဲတွေအနေနဲ့နိုင်ငံပိုင်ကျောက်စိမ့်အတွဲ50ပုဂ္ဂလိကကုမ္ပဏီနဲ့တမအယောင်ဆိုင်1532ခုကကျောက်စိမ့်အတွဲပေါင်း5540အကျိုးတူကုမ္ပဏီ53ခုကကျောက်စိမ့်အတွဲပေါင်း2221အတွဲပြသရောင်းချမှာဖြစ်ပြီးကျောက်မြေအတွဲတွေအနေနဲ့နိုင်ငံပိုင်ကျောက်မြေအတွဲပေါင်း323တွဲပုဂ္ဂလိကကုမ္ပဏီနဲ့တမအယောင်ဆိုင်15ဆိုင်ကကျောက်မြေအတွဲပေါင်း133တွဲနဲ့အကျိုးတူကုမ္ပဏီ9ခုကကျောက်မြေအတွဲပေါင်း25တွဲခင်းချင်းပြီးရောင်းချမယ်လို့သိရပါတယ်။ပြီးခဲ့တဲ့2018ခုနှစ်ကနှစ်လယ်ကျောက်မြေယတနာပြပွဲပြုလုပ်ခဲ့ခြင်းမရှိဘဲ2019ခုနှစ်မလက56ကြိမ်မြောက်မြမကျောက်မြေယတနာပြပွဲကိုပြုလုပ်ခဲ့ပြီး2019ခုနှစ်စက်တဘာမှာနှစ်လယ်ပွဲကျင်းပခြင်းဖြစ်ကြောင်းမလကပြုလုပ်ခဲ့တဲ့56ကြိမ်မြောက်ပွဲမှာအတွဲပေါင်း9000နီးပါးတင်ပြရောင်းချခဲ့တယ်လို့သိရပါတယ်။